ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܐܢܐ ܝܘܢ ܕܪܫܢܬܐ ܫܪܒܐ ܡܪܚܢ، ܡܩܪܢ ܠܘܟܘܢ ܡܢܝܬܐ ܕܣܕܪܐ ܬܡܝܢܝܐ. ܐܕܝܘܡ ܫܪܚ ܦܣܘܩܐ ܬܪܝܢܐ، ܐܝܬܠܢ ܟܘܢܫܐ ܕܟܡܝܘܬܐ ܓܒܪܝܐ. ܟܘܢܫܐ ܕܟܡܝܘܬܐ ܓܒܪܝܐ ܘܒܘܨܪܝܐ. ܐܝܬܠܢ ܟܡܝܘܬܐ ܓܒܪܝܐ ܘܣܚܐ ܓܒܪܝܐ. ܣܚܐ ܓܒܪܝܐ ܡܪܐ ܝܠܗ ܡܢܝܢܐ ܝܢ ܡܫܚܠܦܐ، ܝܢ ܡܢܝܢܐ ܡܥܘܦܦܐ ܒܝܬ ܡܫܚܠܦܐ. ܝܥܢܝ ܐܡܪܢ 7 ܓܠܘܙܐ 12، ܐܢܐ ܟܠܝܗܝ ܡܘ ܐܡܪܚ ܠܗܝ، 500، 25، ܐܢܐ ܟܠܝܗܝ ܐܡܪܚ ܠܗܝ ܣܚܐ. ܘܐܢ ܗܘ ܣܡܟܬ، ܨܕܐ، ܡܝܡ، ܐܦ ܐܢܝ ܝܠܗܝ ܣܚܐ. ܘܐܢ ܐܡܪܝ ܫܒܥܐ ܣܡܟܬ، ܝܢ ܫܒܥܐ ܨܕܐ، ܝܢ ܬܠܬܐ ܡܝܡ، ܐܢܐ ܟܠܝܗܝ ܡܘ ܐܡܪܚ ܠܗܝ؟ ܐܡܪܚ ܠܗܝ ܣܚܐ. ܘܐܢ ܗܘܐ ܠܗ ܡܫܚܠܦܐ ܡܢ ܡܫܚܠܦܐ، ܝܥܢܝ ܣܡܟܬ ܒܝܬ ܨܕܐ، ܨܕܐ ܒܝܬ ܢܘܢ، ܐܢܐ ܐܡܪܚ ܠܗܝ ܣܚܐ. ܣܚܐ ܡܪܐ، ܝܢ ܡܨܬ ܟܬܒܬ ܠܗ ܐܡܪܬ، ܝܠܗ ܟܠ ܡܢܝܢܐ ܐܘ ܡܫܚܠܦܐ ܐܘ ܡܢܝܢܐ ܡܥܘܦܦܐ ܒܝܬ ܡܫܚܠܦܐ. ܐܢܝ ܐܡܪܚ ܠܗܝ ܣܚܐ. ܐܚܢܝ ܐܝܬܠܢ ܟܡܝܘܬܐ، ܟܡܝܘܬܐ ܡܪܐ، ܟܡܝܘܬܐ ܡܪܐ ܝܠܗ ܟܘܢܫܐ ܝܢ ܒܘܨܪܐ ܕܬܪܝ ܣܚܐ ܐܘ ܝܬܝܪ. ܝܥܢܝ ܡܐܟ ܕܐܡܪܢ، ܬܪܝ ܣܡܟܬ ܒܨܪ ܚܕ. ܐܘ ܚܕ ܣܚܐ، ܐܘ ܬܪܝ. ܐܝ ܡܘ ܦܝܫܐ ܟܠܗ ܡܘܚܕܕܐ؟ ܟܡܝܘܬܐ. ܝܥܢܝ ܐܡܪܚ ܬܠܬܐ ܨܕܐ ܝܬܝܪ ܫܒܥܐ ܡܝܡ. ܐܦ ܝܠܗ ܟܡܝܘܬܐ. ܦܐ ܚܒܫܐ، ܟܡܝܘܬܐ ܡܪܐ ܝܠܗ ܟܘܢܫܐ ܐܘ ܒܘܨܪܐ ܕܬܪܝ ܣܚܐ ܐܘ ܝܬܝܪ. ܝܥܢܝ ܠܐ ܝܠܗ ܫܪܛ ܗܘܝ ܬܪܝ ܣܚܐ ܒܣ، ܗܘܝ ܬܠܬܐ ܣܚܐ، ܗܘܝ ܐܪܒܥܐ ܣܚܐ، ܐܢܐ ܟܠܝܗܝ ܡܘ ܐܡܪܚ ܠܗܝ؟ ܐܡܪܚ ܠܗܝ ܟܡܝܘܬܐ. ܐܝܬܠܢ ܛܘܦܣܐ ܩܕܡܝܐ ܕܝܢ، ܐܝܬܠܢ ܟܘܢܫܐ ܕܟܡܝܘܬܐ ܓܒܪܝܐ. ܟܘܢܫܐ ܕܟܡܝܘܬܐ ܓܒܪܝܐ. ܐܝܬܠܢ ܚܕ ܫܪܛ ܓܘ ܟܘܢܫܐ ܕܟܡܝܘܬܐ ܓܒܪܝܐ، ܗܘܐ ܠܗ ܕܡܝܝܐ. ܣܚܐ ܕܝܢ ܗܘܐ ܕܡܝܝܐ. ܣܚܐ ܕܡܝܝܐ ܕܐܟܝ ܗܘܝ؟ ܗܘܝ ܣܚܐ ܕܡܝܝܐ ܦܘܬ ܡܫܚܠܦܐ. ܝܥܢܝ ܒܚܙܬ ܡܫܚܠܦܐ ܝܠܗ ܕܡܝܝܐ، ܡܥܢܝܐ ܕܣܚܐ ܝܠܗ ܕܡܝܝܐ. ܠܐ ܗܘܝ ܕܡܝܝܐ، ܠܐ ܝܠܗ ܕܡܝܝܐ. ܐܕܝܐ ܐܝ 5، 7، 10، 12، 20، ܐܢܐ ܟܠܝܗܝ ܝܠܗ ܕܡܝܝܐ. ܒܣ ܐܢ ܐܡܪܝ ܚܡܫܐ ܣܡܟܬ، ܫܒܥܐ ܨܕܐ، ܐܢܐ ܠܐ ܝܠܗ ܕܡܝܝܐ. ܐܢ ܗܘܐ ܠܗ ܚܡܫܐ ܣܡܟܬ ܘܫܒܥܐ ܣܡܟܬ، ܐܢܐ ܝܠܗ ܕܡܝܝܐ. ܝܥܢܝ ܡܘ ܒܚܙܬ؟ ܡܫܚܠܦܐ. ܦܘܬ ܡܫܚܠܦܐ ܘܚܝܠܐ. ܝܥܢܝ ܐܟܐ ܗܘܐ ܠܝ ܚܡܫܐ ܣܡܟܬ ܐܣ ܬܪܝ ܐܘܐ ܘܐܣ ܚܕ، ܠܐ ܝܠܗ ܕܡܝܝܐ. ܠܙܡ ܡܫܚܠܦܐ ܘܚܝܠܐ ܕܝܗ ܗܘܝ ܡܐܟ ܐܘܚܕܕܐ. ܠܝܬܠܢ ܐܫܟܠ ܓܘ ܡܢܝܢܐ. ܐܕܝܐ ܐܡܪܢ ܚܡܫܐ ܣܡܟܬ ܘܚܡܫܐ ܨܕܐ، ܐܢܐ ܠܐ ܝܠܗ ܕܡܝܝܐ. ܣܒܒ ܡܫܚܠܦܐ ܠܐ ܝܠܗ ܕܡܝܝܐ. ܦܐ ܣܚܐ ܕܡܝܝܐ ܐܝܢܝ ܝܠܗ؟ ܡܢܝܢܐ ܟܠܗ ܡܢ ܐܘܚܕܕܐ ܝܠܗ ܣܚܐ ܕܡܝܝܐ. ܡܫܚܠܦܐ ܗܘ ܕܡܝܝܐ ܡܢ ܚܝܠܐ ܕܝܗ. ܓܘ ܟܘܢܫܐ ܘܒܘܨܪܐ، ܟܡܝܘܬܐ، ܣܚܐ ܕܡܝܝܐ، ܟܘܢܫܐ ܘܒܘܨܪܐ ܬܪܝ ܟܡܝܘܬܐ، ܠܙܡ ܗܘܝ ܣܚܐ ܕܡܝܝܐ ܫܩܠܬ ܥܒܕܬ ܠܗܝ ܟܘܢܫܐ ܝܢ ܒܘܨܪܐ. ܓܘ ܟܘܢܫܐ ܘܒܘܨܪܐ ܝܢ ܡܨܬ ܡܦܠܚܬ ܕܝܠܝܬܐ ܫܩܝܠܬ ܠܗ ܓܘ ܫܒܥܐ ܕܝܠܝܬܐ ܕܚܠܦܬܐ ܘܡܟܦܫܬܐ ܘܕܦܠܚܬܐ. ܝܢ ܡܨܬ ܟܠܗ ܐܢܐ ܡܦܠܚܬ ܠܗ ܓܘ ܟܘܢܫܐ ܘܒܘܨܪܐ ܣܚܐ ܕܡܝܝܐ. ܚܠܦܬܐ ܡܪܐ ܕܐܟܝ ܡܫܚܠܦܬ ܠܗ ܕܘܟܢ̈ܐ، ܕܘܟܢ̈ܐ ܕܣܚܐ ܝܢ ܡܨܬ ܡܫܚܠܦܬ ܠܗ. ܡܟܦܫܬܐ ܕܐܟܝ ܡܬܒܬ ܠܗ ܡܘܚܕܕ ܟܠ ܬܪܝ ܣܚܐ ܕܡܝܝܐ. ܘܦܠܚܬܐ ܕܐܟܝ ܒܫܩܠܬ ܠܗ ܥܡܘܠܐ ܕܣܚܐ، ܟܬܒܬ ܠܗ ܡܫܚܠܦܐ ܒܚܘܬ ܕܝܗ. ܐܝܬܠܢ ܠܐܟܐ ܫܒܥܐ ܣܡܟܬ ܝܬܝܪ ܬܡܢܝܐ، ܐܝ ܟܡܝܘܬܐ ܩܕܡܝܬܐ. ܝܬܝܪ 11 ܣܡܟܬ ܒܨܪ ܬܠܬܐ. ܐܢܐ ܐܝܬܠܢ ܟܘܢܫܐ ܬܪܝ ܟܡܝܘܬܐ. ܐܡܪܢ ܟܘܢܫܐ ܕܐܟܝ ܗܘܝ؟ ܗܘ ܟܘܢܫܐ ܕܣܚܐ ܕܡܝܝܐ. ܓܘ ܟܘܢܫܐ، ܟܘܢܫܐ ܫܘܚܠܦܐ ܠܐ ܥܒܕ ܠܗ ܠܟܡܝܘܬܐ ܕܡܒܪܡܢܐ. ܡܢ ܗܕܟ ܚܕ ܪܫܐ ܡܢܕܝ ܩܕܡܝܐ، ܝܢ ܡܨܬ ܫܩܠܬ ܠܗ ܩܫܬܐ. ܝܥܢܝ ܟܬܒܬ ܠܗ ܬܪܝ ܟܡܝܘܬܐ ܡܘܚܕܕܐ. ܡܢܕܝ ܩܕܡܝܐ ܫܩܠ ܠܗ ܩܫܬܐ. ܡܢܕܝ ܬܪܝ ܒܚܙܬ ܣܚܐ ܕܡܝܝܐ. ܐܝܢܝ ܝܠܗ ܕܡܝܝܐ ܠܐܟܐ؟ ܫܒܥܐ ܣܡܟܬ، 11 ܣܡܟܬ. ܐܝܬܠܝ ܬܡܢܝܐ ܡܢ ܬܠܬܐ. ܐܟܐ ܝܢ ܡܨܬ ܟܠ ܬܪܝ ܡܢܝܗܝ، ܟܠ ܬܪܝ ܣܚܐ ܕܡܝܝܐ ܡܬܒܬ ܠܗ ܡܢ ܐܘܚܕܕܐ. ܐܝ ܐܟܐ ܐܢ ܡܦܠܘܚܐ ܕܝܠܝܬܐ ܕܚܠܦܬܐ ܘܡܟܦܫܬܐ. ܝܬܝܪ 8:03. ܘܝܐ ܕܝܐ ܝܡܨܚ ܚܪܫ ܥܒܕܚ ܠܗ ܟܢܫ، ܓܘ ܟܬܒܐ ܝܠܗ ܦܪܝܫܐ ܠܗ ܠܘܟܘܢ، ܝܥܢܝ ܡܦܠܚܐ ܕܝܠܝܬܐ ܐܚܪܬܐ ܕܟܦܫܬܐ. 7، ܕܝܠܝܬܐ ܕܦܠܚܬܐ، 7 ܝܬܪ 11. ܐܢܐ ܟܠܗ ܝܠܗ ܣܡܟܬ. 7 ܝܬܪ 11 ܝܠܗ ܣܡܟܬ. ܝܬܪ 8:03 ܝܠܗ 5. 7 ܝܬܪ 11، 18 ܣܡܟܬ ܝܬܪ 5. ܝܡܨܬ ܐܝ ܟܠܗ ܠܐ ܥܒܕܬ ܠܗ، ܚܪܫܐ ܡܐܟܐ، ܝܢ ܡܐܟܐ 7 ܣܡܟܬ، ܝܬܪ 11 ܣܡܟܬ، 18 ܣܡܟܬ. 8 ܒܨܪ ܐܝܬܠܝ ܠܐܟܐ، ܐܦܢ ܕܝܠܗ ܡܪܐ ܠܢ ܝܬܪ، ܒܣ ܡܘ ܐܝܬܠܝ؟ ܐܝ 3 ܡܘ ܐܝܬ ܩܡ ܡܢܗ؟ ܐܝܬ ܒܨܪ، ܐܝܬܠܗ ܒܨܪ، 8:03، 5. ܬܪܝ، ܐܝܬܠܢ ܬܪܝ ܟܡܝܘܬܐ، ܟܠ ܟܡܝܘܬܐ ܝܠܗ ܬܠܬܐ ܣܚ̈ܐ. ܐܦ ܐܟܐ ܡܐ ܒܥܒܕܬ؟ ܚܪܫܐ ܒܫܩܠܬ ܩܫܬܬܐ. ܝܬܪ 7 ܣܡܟܬ ܐܣ 2، ܝܬܪ 6 ܣܡܟܬ، ܝܬܪ 4. ܦܣܘܥܬܐ ܬܪܝ ܕܥܒܕܬ ܠܗ، ܚܕ ܣܚܐ ܕܡܝܐ. ܐܢ ܕܡܝܐ ܡܐܫܪ ܡܚ ܐܘܚܕܕܐ. ܣܡܟܬ ܐܣ 2 ܡܢ ܣܡܟܬ ܐܣ 2. 3 ܣܡܟܬ ܡܢ 6 ܣܡܟܬ. ܓܠܘܙܐ ܚܕ ܡܢ 4. ܡܬܒ ܠܗ ܡܘܚܕܕܐ. ܣܡܟܬ ܐܣ 2، ܝܬܪ 7 ܣܡܟܬ ܐܣ 2. ܐܟܐ ܠܐ ܐܡܪܬ ܐܢ ܡܕܘܪܐ ܩܫܬܐ، ܐܢ ܒܘܬ ܡܟܦܫܬܐ ܩܐ ܣܚܐ ܕܡܝܐ. ܒܝܪ ܟܠ ܬܪܝ ܣܚ̈ܐ ܕܡܝܐ ܕܡܬܒܬ ܠܗ ܡܘܚܕܕܐ، ܡܬܒܬ ܝܬܪ. 3 ܣܡܟܬ، ܝܬܪ 6 ܣܡܟܬ. ܝܬܪ، ܐܟܐ ܐܝܬܠܝ ܚܕ، ܐܝ ܚܕ ܡܘ ܐܝܬ ܩܡ ܡܢܗ؟ ܐܝ ܒܨܪ ܝܠܗ ܛܐ ܚܕ. ܠܐ ܐܬ ܡܬܒܬ ܠܗ ܠܐܟܐ. ܐܝ ܝܠܗ ܒܣ ܛܐ ܚܕ. ܦܝܫܐ ܓܠܘܙܐ ܚܕ ܝܬܪ 4. ܐܢ ܡܬܒ ܠܝ ܒܨܪ ܠܐܟܐ ܒܥܒܕܐ ܠܝ ܫܘܚܠܦܐ ܪܒܐ. ܦܡܬܒܬ ܝܬܪ ܒܝܢ ܟܠ ܬܪܝ ܣܚ̈ܐ ܕܡܝܐ ܕܦܪܫܬ ܠܗ، ܒܨܪ ܫܩܠܬ ܠܗ ܡܢ ܡܢܝܢܐ. ܣܡܟܬ ܐܣ 2، ܝܬܪ 7 ܣܡܟܬ ܐܣ 2. ܐܟܐ ܐܡܪܢ ܐܝ ܥܕܢܐ ܕܡܫܚܠܦܐ ܐܣܐ ܕܝܗ، ܟܘ ܡܢܕܝ ܠܐ ܗܘܐ ܠܗ ܚܝܠܐ. مثلا ܐܡܪܚ ܨܕܐ، ܨܕܐ ܡܥܢܝܐ ܕܝܗ ܐܣܐ ܟܡܐ ܝܠܗ؟ ܚܕ. ܐܡܪܢ ܬܪܝ ܨܕܐ، ܐܣܐ ܕܝܗ ܝܠܗ ܚܕ. زين، ܐܟܐ ܐܣܐ ܝܠܗ ܚܕ، ܐܟܐ ܥܡܘܠܐ ܝܠܗ ܬܪܝ، ܥܡܘܠܐ ܟܡܐ ܝܠܗ؟ ܐܢ ܡܪܐ ܨܕܐ، ܝܥܢܝ ܚܕ ܨܕܐ. ܫܩܠܬ ܠܗ ܥܡܘܠܐ ܚܕ. ܟܬܒܢ ܐܘ ܚܕ، ܠܐ ܟܬܒܢ ܚܕ، ܗܪ ܐܢ ܡܪܐ ܨܕܐ، ܐܢ ܡܪܐ ܣܡܟܬ، ܐܢ ܡܪܐ ܡܝܡ، ܝܥܢܝ ܝܠܗ ܚܕ. ܦܐܟܐ ܥܡܘܠܐ ܕܣܡܟܬ ܟܡܐ ܝܠܗ؟ ܚܕ. ܚܕ ܝܬܪ 7، 8 ܣܡܟܬ ܐܣ 2. ܝܬܪ 3 ܣܡܟܬ، ܝܬܪ 6 ܣܡܟܬ، 9 ܣܡܟܬ. ܝܬܪ، ܐܟܐ ܐܝܬܠܝ ܚܕ ܣܝܘܡܐ ܚܕ ܓܠܘܙܐ، ܝܕܥܬ ܕܡܢܝܢܐ ܪܒܐ، ܐܟܐ ܩܡ ܕܡܬܒܬ ܠܗ ܐܝ ܒܨܪ، ܒܚܙ ܐܝ ܝܬܪ، ܒܚܙ ܐܟܐ ܝܕܥܬ ܕܡܢܝܢܐ ܪܒܐ ܡܘ ܝܠܗ؟ ܣܝܘܡܐ، ܝܢ ܡܬܒܢ ܝܬܪ. ܚܕ ܣܝܘܡܐ ܚܕ ܓܠܘܙܐ ܒܥܒܕܚ ܠܗ ܒܨܪ، 4 ܒܨܪ ܚܕ، 3. ܐܝܬܠܢ ܕܘܪܫܐ ܬܪܝ. ܗܪ ܐܝܬܠܢ ܟܘܢܫܐ ܬܪܝ ܟܡܝܘܬܐ، ܚܕ ܡܢܗ ܝܠܗ ܬܠܬܐ ܣܚ̈ܐ ܘܚܕ ܝܠܗ ܬܪܝ ܣܚ̈ܐ. ܡܢܕܝ ܩܕܡܝܐ ܡܐ ܒܥܒܕܚ ܠܐܟܐ؟ ܫܩܠܚ ܩܫܬܬܐ. ܗܝ ܝܠܗ 3 ܣܡܟܬ. 5 ܣܡܟܬ ܐܣ 3، ܒܨܪ 6 ܣܡܟܬ، ܒܨܪ ܚܕ، ܝܬܪ ܓܠܘܙܐ 3 ܣܡܟܬ، ܝܬܪ 7. ܒܚܙܚ ܕܡܝܐ ܐܝܢܝ ܝܠܗ. ܐܝ 6 ܣܡܟܬ، ܘܐܝܬܠܢ ܓܠܘܙܐ ܚܕ ܡܢ 7. ܣܡܟܬ ܐܣ 3 ܠܝܬ ܕܡܝܐ ܡܢܗ. ܝܠܗ ܒܚܘܬܐ ܕܝܗ، ܡܨܠܬ ܠܗ ܚܪܫܐ ܒܓܢܗ. 5 ܣܡܟܬ ܐܣ 3. ܓܠܘܙܐ 6 ܣܡܟܬ، ܝܬܪ ܓܠܘܙܐ 3 ܣܡܟܬ. ܬܪܘܢܬܐ ܓܠܘܙܐ ܝܠܗ، ܡܐ ܒܥܒܕܬ ܠܗ؟ ܥܒܕܚ ܠܗ ܝܬܝܪ، ܡܨܠܚ ܓܠܘܙܐ. ܐܢ ܗܝ ܝܕܥܐ ܕܡܝܝܐ، ܡܨܠܬ ܠܗ ܝܕܥܐ، ܒܥܒܕܬ ܠܗ ܝܬܝܪ. 6 ܝܬܝܪ 3، 9 ܣܡܟܬ. ܓܠܘܙܐ 1 ܝܬܝܪ 7. ܐܦ ܐܟܐ ܐܝܬܠܝ ܚܕ ܣܝܘܡܐ، ܚܕ ܓܠܘܙܐ. ܝܕܥܐ ܕܡܢܝܢܐ ܪܒܐ ܡܠܐ ܠܣܝܘܡܐ. 7 ܒܨܪ 1، 6. ܐܝܘܐ، 2. ܟܘܢܫܐ ܬܪܝ ܟܡܝܘܬܐ. ܕܐܪܒܥܐ ܐܝܬܠܝ ܟܘܢܫܐ ܬܠܬܐ ܟܡܝܘܬܐ. ܟܘܢܫܐ ܚܕ ܟܡܝܘܬܐ، ܬܪܝ، ܬܠܬܐ. ܗܪ ܝܠܗ نفس ܠܡܢܕܝ، نفس ܠܦܣܥܝܬܐ، ܒܥܒܕܬ ܠܗ ܡܢܕܝ ܩܕܡܝܐ، ܡܪܡܬ ܠܗ ܩܫܬܬܐ. 5 ܒܝܬ ܐܘܣ 3، ܝܬܝܪ ܨܕܐ ܡܝܡ، ܒܨܪ ܨܕܐ ܡܝܡ، ܒܨܪ 7، ܝܬܝܪ ܨܕܐ ܐܘܣ 2، ܒܨܪ 5 ܨܕܐ ܡܝܡ، ܒܨܪ 8، ܝܬܝܪ 2 ܨܕܐ ܐܘܣ 2، ܝܬܝܪ 4 ܨܕܐ. ܘܝܡܨܬ ܗܪ ܓܘ ܩܫܬܐ ܫܩܠܬ ܕܡܝܝܐ ܡܘܚܕܕܐ ܘܚܕ ܪܫܐ ܥܒܕܬ ܠܗ ܝܬܝܪ ܝܢ ܒܨܪ. 5 ܒܝܬ ܐܘܣ 3. ܐܝܬܠܝ ܒܝܬ ܐܘܣ 3 ܠܐܟܐ؟ ܠܝܬ. ܒܨܠܝܐ ܡܚ ܓܢܗ. ܠܝܬ ܕܡܝܝܐ ܡܢܗ. ܐܝ ܦܪܩ ܠܘܟ ܡܢܗ. ܨܕܐ ܡܝܡ. ܐܝܬܠܝ ܨܕܐ ܡܝܡ ܠܐܟܐ؟ ܐܝ ܨܕܐ ܡܝܡ. ܓܠܘܙܐ ܨܕܐ ܡܝܡ، ܐܦ ܐܟܐ ܓܠܘܙܐ ܨܕܐ ܡܝܡ. ܬܪܘܢܬܐ ܓܠܘܙܐ ܝܠܗ. ܠܐ ܐܡܪܝ ܒܨܪ، ܐܝ ܒܨܪ معنى ܕܝܗ ܝܠܗ ܓܠܘܙܐ ܩܐ ܡܢܝܢܐ ܕܡܒܬܪ ܡܢܗ. ܨܕܐ ܡܝܡ، ܬܪܘܢܬܐ ܓܠܘܙܐ، ܓܠܘܙܐ ܡܨܠܬ ܠܗ، ܒܨܪ، ܘܒܥܒܕܚ ܝܬܝܪ، ܨܕܐ ܡܝܡ، ܝܬܝܪ 5، ܐܝ ܟܡܐ ܝܠܗ ܥܡܘܠܐ ܕܝܗ؟ ܚܕ ܦܝܫܐ 6 ܨܕܐ ܡܝܡ. ܐܝܬܠܢ ܐܢܝ ܐܚܪ̈ܢܐ ܐܝܬܠܢ ܕܡܝܝܐ، 7 ܘ8. ܘܐܝܬܠܝ ܨܕܐ ܐܘܣ 2 ܘܬܪܝ ܨܕܐ ܐܘܣ 2. ܨܕܐ ܐܘܣ 2، ܝܬܝܪ 2 ܨܕܐ ܐܘܣ 2، ܦܝ ܥܡܘܠܐ ܟܡܐ ܝܠܗ؟ 1 ܝܬܝܪ 2، ܦܝܫܐ ܝܬܝܪ 3 ܨܕܐ ܐܘܣ 2. 4 ܨܕܐ ܠܝܬ ܕܡܝܝܐ ܡܢܗ، ܡܨܠܬ ܠܗ. ܡܘ ܦܝܫܐ ܠܝ ܠܐܟܐ؟ ܓܠܘܙܐ 7، ܝܬܝܪ ܓܠܘܙܐ 8، ܐܦ ܐܟܐ ܬܪܘܢܬܐ ܓܠܘܙܐ ܝܠܗ، ܡܨܠܬ ܠܗ ܓܠܘܙܐ، ܒܥܒܕܬ ܠܗ ܝܬܝܪ 7، ܝܬܝܪ 8، 15. ܐܟܐ ܟܡܐ ܕܝܡܨܬ ܬܓܒܪܬ ܠܗ، ܝܥܢܝ ܐܣܐ ܓܘܪܐ ܗܘ ܩܕܡܝܐ، ܐܣܐ ܐܝ ܗܝܟ ܒܣ ܚܕ ܨܕܐ ܡܝܡ ܐܝܬܠܢ، ܐܣܐ ܐܟܐ ܐܝܬܠܢ ܨܕܐ، ܐܣܐ ܓܘܪܐ ܝܠܗ ܩܡ ܐܣ 2، ܝܠܗ ܩܡ ܐܣ 1، ܟܠ ܥܕܢܐ ܡܢܝܢܐ ܫܠܡܝܐ ܗܘ ܐܚܪܝܐ، ܝܥܢܝ ܡܢܝܢܐ ܕܝܠܗ ܒܚܘܬ ܕܝܗ. ܐܘܐ ܝܗܘܐ ܛܘܦܣܐ ܕܚܕ ܟܘܢܫܐ. ܟܘܢܫܐ ܐܡܪܢ ܡܢܕܝ ܩܕܡܝܐ ܒܫܩܠܬ ܩܫܬܬܐ ܘܦܪܫܬ ܠܗ ܣܚܐ ܕܡܝܝܐ، ܒܥܒܕܬ ܠܗ ܟܢܫ ܡܢ ܐܘܚܕܕܐ ܘܗܘܬ ܗܫܝܪ ܠܝܕܥܐ ܕܝܗܝ. ܬܪܝ ܣܝܘܡ̈ܐ، ܬܪܝ ܓܠܘܙ̈ܐ ܒܥܒܕܚ ܠܗ ܝܬܝܪ ܡܨܠܚ ܝܕܥܐ. ܚܕ ܣܝܘܡܐ ܚܕ ܓܠܘܙܐ ܒܥܒܕܬ ܠܗ ܒܨܪ، ܡܢܝܢܐ ܪܒܐ ܒܨܪ ܡܢܝܢܐ ܙܥܘܪܐ ܘܫܩܠܬ ܝܕܥܐ ܕܡܢܝܢܐ ܪܒܐ. ܐܝܬܠܢ ܛܘܦܣܐ ܕܬܪܝ، ܐܝܬܠܢ ܡܫܟܚܬܐ ܕܕܡܝܐ ܕܟܘܢܫܐ ܕܟܡܝܘܬܐ ܓܒܪܝܬܐ. ܡܪܐ ܩܕ ܩܢܬ، ܐܝܬܠܘܟܘܢ ܠܥܠ ܡܢ ܛܘܦܣܐ ܕܬܪܝ ܚܕ ܣܘܪܓܕܐ ܙܥܘܪܐ، ܕܡܝܐ ܕܟܘܢܫܐ ܕܟܡܝܘܬܐ ܓܒܪܝܬܐ. ܡܪܐ ܩܕ ܩܢܬ ܥܠ ܕܡܝܐ ܕܟܘܢܫܐ ܕܟܡܝܘܬܐ ܓܒܪܝܬܐ، ܗܦܘܟ ܡܚܘܝܢܝܬܐ ܝܢ ܝܕܥܐ ܕܟܠ ܣܚܐ ܡܢ ܣܚ̈ܐ. ܗܦܘܟ ܟܠ ܣܚܐ ܡܢ ܣܚ̈ܐ. ܐܚܢܝ ܩܡ ܕܐܢܐ ܫܩܠܐ ܝܘܚ ܗܘܐ ܕܡܝܐ ܕܟܘܢܫܐ ܕܚܕ ܡܢܝܢܐ. ܝܥܢܝ ܕܡܝܐ ܕܟܘܢܫܐ ܕܐܫܬܐ ܟܡܐ ܝܠܗ؟ ܝܠܗ ܓܠܘܙܐ ܐܫܬܐ. ܕܡܝܐ ܕܟܘܢܫܐ ܕܓܠܘܙܐ ܐܫܬܐ ܟܡܐ ܝܠܗ؟ ܝܠܗ ܐܫܬܐ. ܝܥܢܝ عكس ܝܠܗ. ܕܡܝܐ ܕܟܘܢܫܐ ܡܠܐ ܐܢ ܕܝܠܗ ܡܢܝܢܐ ܣܝܘܡܐ ܦܐܫ ܓܠܘܙܐ، ܘܐܢ ܕܝܠܗ ܓܠܘܙܐ ܦܐܫ ܣܝܘܡܐ. ܬܡܐ ܕܡܝܐ ܕܐܟܝ ܗܘܐ، ܐܝ ܥܕܢܐ ܫܩܠܬ ܠܗ ܡܢܝܢܐ ܡܢ ܕܡܝܐ ܕܝܗ ܦܘܢܝܐ ܗܘ ܣܝܦܪ. ܟܢܫܬ ܠܗ ܡܢܝܢܐ ܡܢ ܕܡܝܐ. ܝܥܢܝ ܐܫܬܐ ܝܬܝܪ ܓܠܘܙܐ ܐܫܬܐ ܟܡܐ ܝܠܗ؟ ܝܠܗ ܣܝܦܪ. ܣܝܦܪ، ܐܢ ܦܠܛ ܠܗ ܣܝܦܪ معنى ܕܝܗ ܐܘܐ ܐܢܐ ܡܢܝܢܐ ܚܕ ܝܠܗ ܕܡܝܐ ܕܗܘ ܐܚܪܢܐ. ܐܫܬܐ ܝܠܗ ܕܡܝܐ ܕܓܠܘܙܐ ܐܫܬܐ ܘܓܠܘܙܐ ܐܫܬܐ ܝܠܗ ܕܡܝܐ ܕܐܫܬܐ. ܗܪ ܗܕܟ ܩܐ ܟܡܝܘܬܐ، ܐܦ ܟܡܝܘܬܐ، ܩܕ ܫܩܠܬ ܕܡܝܐ ܕܟܡܝܘܬܐ، ܡܫܚܠܦܬ ܠܗ ܟܠܝܗܝ ܝܕܥܬ ܕܐܝܬܠܘܟ. ܟܠ ܝܕܥܬ، ܟܠ ܣܟܐ ܡܢ ܣܟ̈ܐ ܒܫܚܠܦܬ ܠܗ، ܝܥܢܝ ܠܐ ܚܕ ܡܢܗ ܡܫܚܠܦܬ ܠܗ ܘܦܪܩ ܠܗ، ܠܐ. ܟܠ ܣܟܐ، ܝܥܢܝ ܟܠ ܟܡܝܘܬܐ، ܟܡܐ ܝܕܥܐ ܐܝܬܠܝ، ܟܠܗ ܡܫܚܠܦܢܗ. ܐܟܐ، ܐܝ ܣܝܘܡܐ ܦܝܫܐ ܓܠܘܙܐ، ܓܠܘܙܐ ܦܝܫܐ ܣܝܘܡܐ، ܓܠܘܙܐ ܦܝܫܐ ܣܝܘܡܐ ܘܒܫܩܠܢ. ܣܒܒ ܐܢ ܥܒܕܬ ܠܗ ܝܬܝܪ ܟܡܝܘܬܐ ܡܢ ܕܡܝܐ ܕܝܗ، ܐܒܐ ܟܘܢܫܐ ܕܝܗ ܦܐܫ ܣܝܒܐ. ܐܝܬܠܢ ܠܐܟܐ ܫܒܥܐ ܣܡܟܬ ܒܨܪ ܬܠܬܐ. ܐܟܐ ܐܡܪܐ ܒܣ ܐܫܟܚ ܕܡܝܐ ܕܟܘܢܫܐ ܕܟܡܝܘܬܐ ܓܒܪܝܬܐ. ܐܝ ܟܡܝܘܬܐ ܓܒܪܝܬܐ ܝܠܗ ܬܪܝ ܣܟ̈ܐ. ܐܡܪܐ ܐܫܟܚ ܕܡܝܐ ܕܟܘܢܫܐ ܕܝܗ. ܐܚܢܝ ܒܫܩܠܚ ܗܦܟܐ ܕܟܠ ܣܟܐ. ܝܥܢܝ ܕܡܝܐ ܕܟܠ ܣܟܐ. ܫܒܥܐ ܣܡܟܬ. ܡܐ ܝܠܗ ܡܥܢܝܐ ܕܝܗ؟ ܐܝ ܝܠܗ ܣܝܘܡܐ. ܦܝܫܐ ܓܠܘܙܐ ܫܒܥܐ ܣܡܟܬ. ܒܨܪ ܥܒܕܚ ܠܗ ܝܬܝܪ 13. ܦܝܫܐ ܓܠܘܙܐ ܫܒܥܐ ܣܡܟܬ ܝܬܝܪ 13. ܒܣ ܡܫܚܠܦܬ ܝܕܥܐ. ܐܝ ܟܡܝܘܬܐ ܝܠܗ ܕܡܝܐ ܕܟܘܢܫܐ ܕܐܝ ܟܡܝܘܬܐ. ܘܐܝ ܟܡܝܘܬܐ ܝܠܗ ܕܡܝܐ ܕܟܘܢܫܐ ܕܐܝ ܟܡܝܘܬܐ. ܕܒܝܬ، ܬܪܝ ܨܕܐ ܐܣ ܬܪܝ ܒܨܪ 65 ܨܕܐ ܒܨܪ ܬܡܢܝܐ. ܐܟܐ ܐܝܬܠܢ ܟܡܝܘܬܐ ܝܠܗ ܬܠܬܐ ܣܟ̈ܐ. ܛܠܒܐ ܝܠܗ ܡܢܘܟ ܕܡܝܐ ܕܟܘܢܫܐ. ܣܟܐ ܩܕܡܝܐ ܝܠܗ ܣܝܘܡܐ، ܐܬܪܝ ܝܠܗ ܓܠܘܙܐ ܘܐܬܠܬܐ ܝܠܗ ܓܠܘܙܐ. ܐܟܐ ܐܡܪܢ ܠܘܟܘܢ ܒܨܪ ܡܥܢܝܐ ܕܝܗ ܝܠܗ ܓܠܘܙܐ ܩܐ ܡܢܝܢܐ ܕܡܒܬܪ ܡܢܗ. ܦܝܫܐ ܒܨܪ ܬܪܝ ܨܕܐ ܐܣ ܬܪܝ ܝܬܝܪ 65 ܨܕܐ ܝܬܝܪ ܬܡܢܝܐ. ܐܝܬܠܢ ܐܬ ܐܫܬܐ ܕܘܪ̈ܫܐ، ܐܢܐ ܬܪܝ ܒܣ ܒܚܝܠܢ ܠܘܟܘܢ، ܐܙܚ ܛܘܦܣܐ ܬܠܬܐ، ܡܦܠܚܚ ܠܗ ܐܝ ܩܢܘܢ. ܓܠܘܙܐ ܚܡܫܐ ܨܕܐ ܐܣ ܫܒܥܐ ܝܬܝܪ ܬܡܢܝܐ. ܕܡܝܐ ܕܝܗ ܡܐ ܝܠܗ؟ ܕܡܝܐ ܕܟܘܢܫܐ. ܓܠܘܙܐ ܦܐܫ ܣܝܘܡܐ، ܦܝܫܐ ܚܡܫܐ ܨܕܐ ܐܣ ܫܒܥܐ ܒܨܪ ܬܡܢܝܐ. ܐܟܐ ܐܝܬܠܢ ܐܪܒܥܐ ܨܕܐ ܐܣ ܬܪܝ ܢܘܢ ܒܨܪ ܚܡܫܐ ܨܕܐ ܢܘܢ. ܕܡܝܐ ܕܝܗ ܡܘ ܦܝܫܐ؟ ܟܘܢܫܐ. ܐܝ ܣܝܘܡܐ ܝܢ ܡܐ ܦܐܫ؟ ܦܐܫ ܓܠܘܙܐ ܐܪܒܥܐ ܨܕܐ ܐܣ ܬܪܝ ܢܘܢ. ܐܝ ܒܨܪ ܒܥܒܕܚ ܠܗ ܝܬܝܪ ܚܡܫܐ ܨܕܐ ܢܘܢ. ܦܕܡܝܐ ܕܟܘܢܫܐ ܡܐ ܝܠܗ؟ ܟܠ ܣܝܘܡܐ ܦܐܫ ܓܠܘܙܐ ܘܟܠ ܓܠܘܙܐ ܦܐܫ ܣܝܘܡܐ. ܐܝܬܠܢ ܛܘܦܣܐ ܬܠܬܐ. ܐܝܬܠܢ ܒܘܨܪܐ ܕܟܡܝܘܬܐ ܓܒܪܝܐ. ܚܕܟܡܐ ܒܘܨܪܐ، ܚܕܟܡܐ ܒܙܚܡܬ ܝܠܗ، ܝܠܗ نفس الآية ܒܣ ܚܕܟܡܐ ܒܙܚܡܬ ܝܠܗ ܡܢ ܟܘܢܫܐ. ܣܒܒ ܡܦܠܚܬ ܐܢܐ، ܐܝ ܛܘܦܣܐ ܬܪܝ ܫܩܝܠܐ ܠܢ ܡܦܠܚܬ ܠܗ ܓܘ ܛܘܦܣܐ ܬܠܬܐ. ܓܘ ܟܘܢܫܐ ܐܡܪܢ ܚܪܫܐ ܡܐ ܒܥܒܕܚ، ܡܪܡܚ ܠܗ ܩܫܬܬܐ، ܒܫܩܠܚ ܣܟܐ ܕܡܝܐ ܒܥܒܕܚ ܠܗ، ܝܢ ܟܢܫ ܝܢ ܒܨܪ ܠܦܘܬ ܝܕܥܐ ܕܝܗ. ܓܘ ܒܘܨܪܐ ܠܐ، ܠܐ ܡܨܬ ܚܪܫܐ ܫܩܠܬ ܩܫܬܬܐ. ܬܚܪܬܘܢ ܓܘ ܒܘܨܪܐ ܕܡܢܝܢܐ ܬܪܝܨܐ، مثلا ܚܡܫܐ ܒܨܪ ܬܪܝ، ܝܢ ܚܡܫܐ ܒܨܪ ܫܒܥܐ، ܡܢܝܢܐ ܩܕܡܝܐ ܒܨܠܐ، ܒܨܪ ܒܥܒܕܬ ܠܗ ܝܬܝܪ، ܒܫܩܠܬ ܕܡܝܐ ܕܡܢܝܢܐ ܬܪܝܢܐ، ܦܝܫ ܓܠܘܙܐ ܫܒܥܐ. ܐܦ ܚܕ ܗܕܟ. ܟܡܝܘܬܐ ܩܕܡܝܬܐ ܒܨܠܝܐ. ܠܝܬ ܫܘܚܠܦܐ. ܒܨܪ ܟܐ ܥܒܕ ܠܝ ܫܘܚܠܦܐ. ܒܨܪ ܒܥܒܕܢ ܝܬܝܪ. ܟܡܝܘܬܐ ܬܪܝ ܒܫܩܠܚ ܕܡܝܐ ܕܟܘܢܫܐ، ܕܐܟܝ ܡܫܚܠܦܝ ܠܗ ܠܐܟܐ، ܐܦ ܐܟܐ ܒܫܚܠܦܬ ܠܗ. ܓܠܘܙܐ ܦܐܫ ܣܝܘܡܐ، ܝܬܝܪ ܦܝܫܐ ܒܨܝܪ، ܒܨܝܪ ܦܝܫܐ ܝܬܝܪ. ܒܨܝܪ ܦܝܫܬ ܠܗ ܝܬܝܪ ܒܫܩܠܐ ܕܡܝܐ ܕܟܘܢܫܐ ܕܟܡܝܘܬܐ ܟܠܗ. ܐܕܝܐ ܦܝܫܠܗ ܝܬܝܪ، ܝܥܢܝ ܦܝܫܠܗ ܪܡܚ ܛܘܦܣܐ ܩܕܡܝܐ، ܡܪܡܬ ܠܗ ܩܫܬܬܐ. ܝܬܝܪ ܫܒܥܐ ܣܡܟܬ ܐܣ ܬܪܝ، ܬܫܥܐ ܣܡܟܬ ܝܬܝܪ ܐܫܬܐ. ܚܙܚ ܣܟܐ ܕܡܝܝܐ. ܐܫܬܐ ܡܢ ܐܫܬܐ. ܐܦܢ ܠܐ ܡܟܦܫܬ ܠܗ، ܡܬܒܬ ܠܗ ܡܘܚܬܬܐ، ܝܡ ܣܚܪܫ ܥܒܕܬ ܠܗ ܝܬܝܪ. ܬܠܬܐ ܣܡܟܬ ܐܣ ܬܪܝ، ܝܬܝܪ ܫܒܥܐ ܣܡܟܬ ܐܣ ܬܪܝ، ܠܐ 10 ܣܡܟܬ ܐܣ ܬܪܝ. ܓܠܘܙܐ 15، ܒܨܝܪ ܬܫܥܐ ܣܡܟܬ، ܬܪܘܢܬܝ ܓܠܘܙܐ ܝܠܗ، ܡܐ ܒܥܒܕܬ؟ ܡܨܠܬ ܠܗ ܓܠܘܙܐ ܒܥܒܕܬ ܠܗ ܝܬܝܪ، ܦܝܫܐ 24 ܣܡܟܬ. ܒܨܝܪ ܐܫܬܐ ܝܬܝܪ ܐܫܬܐ، ܚܕ ܣܝܘܡܐ ܚܕ ܓܠܘܙܐ ܒܥܒܕܚ ܠܗ ܒܨܝܪ ܐܫܬܐ ܝܬܝܪ ܐܫܬܐ، ܐܫܬܐ ܒܨܝܪ ܐܫܬܐ ܦܝܫܐ ܣܝܦܪ. ܦܚܕ ܪܝܫܐ ܐܢ ܗܘܝ ܡܢܝܢܐ ܣܟܐ ܕܡܝܝܐ ܘܗܘܐ ܠܗ ܝܕܥܐ ܚܠܝܦܐ، ܚܕ ܣܝܘܡܐ ܚܕ ܓܠܘܙܐ ܒܥܒܕܬ ܠܗ ܠܐ ܣܟܐ ܡܢܝܢܐ ܕܝܘܟ. ܝܥܢܝ ܣܟܐ ܕܝܘܟ ܗܘܝ ܕܡܝܝܐ ܡܢ ܡܢܝܢܐ ܒܥܒܕܬ ܠܗ ܒܨܝܪ. ܚܕ ܪܝܫܐ ܓܕܡܬ ܠܗ. ܐܫܬܐ ܒܨܝܪ ܐܫܬܐ ܝܠܗ ܣܝܦܪ. ܣܝܦܪ ܡܬܒܬ ܠܗ ܚܕ، ܠܐ ܡܬܒܬ ܠܗ ܕܪܣܬ ܝܠܗ. ܬܪܝ ܐܝܬܠܢ ܬܠܬܐ ܣܡܟܬ ܐܣ ܬܪܝ، ܝܬܝܪ 15 ܣܡܟܬ، ܒܨܝܪ ܒܥܒܕܚ ܠܗ ܝܬܝܪ، ܕܡܝܐ ܣܝܘܡܐ ܐܟܐ ܡܠܐ ܦܝܫ ܓܠܘܙܐ ܐܪܒܥܐ ܣܡܟܬ ܐܣ ܬܪܝ، ܐܝ ܒܨܝܪ ܦܝܫܐ ܝܬܝܪ 12. ܡܪܡܚ ܩܫܬܬܐ، ܬܠܬܐ ܣܡܟܬ ܐܣ ܬܪܝ، ܝܬܝܪ 15 ܣܡܟܬ، ܝܬܝܪ ܓܠܘܙܐ ܐܪܒܥܐ ܣܡܟܬ ܐܣ ܬܪܝ، ܝܬܝܪ 12. ܐܢ ܕܡܝܝܐ، ܐܝܬܠܝ ܐܝ ܡܢܕܝ ܒܣ. ܒܣ ܐܢܐ ܬܪܝ ܝܠܗ ܕܡܝܝܐ. ܬܠܬܐ ܒܨܝܪ ܐܪܒܥܐ، ܝܕܥܬ ܡܢܝܢܐ ܪܒܐ ܓܠܘܙܐ، ܐܪܒܥܐ ܒܨܝܪ ܬܠܬܐ ܝܠܗ ܚܕ، ܚܕ ܟܬܒܬ ܠܗ، ܠܐ ܟܬܒܬ ܠܗ، ܕܪܣܬ ܝܠܗ ܦܝܫܐ ܣܡܟܬ ܐܣ ܬܪܝ. ܘܐܢ ܣܟܐ ܝܠܗ ܦܝܫܐ ܡܨܠܬ ܠܗ. 15 ܣܡܟܬ ܝܬܝܪ 12. ܕܪܣܐ ܕܐܬܐ ܡܬܡܡܚ، ܒܝܗܒܢ ܕܘܪܫܐ، ܒܚܝܠܚ ܬܪܝ ܕܘܪܫܐ ܐܠܗ. ܗܠ ܚܕ ܦܪܩܚ ܐܕܝܘܡ، ܒܣܝܡܐ ܪܒܐ.